ຄືໄປຫຼິ້ນຂະໜົມອິນ ມ່ວນຮ້ອງເພງເດ. ສູ່ຂວັນພີ່ນ້ອງ ບາຍສີສູ່ຂວັນ ເຂົ້າມາຊ່ວງກາງແລ້ວນະຄະ ຂວັນມາໃຫ້ເຈົ້ານາກນະຄະ ກ່ອນຊິໄດ້ເຂົ້າບວດນະຄະ. ມ່ວນໆ ກັບບັກຫຼ້າ ປະເພນີອັນດີງາມອີສານບ້ານເຮົາເນາະ ເວລາບວດ ຫຼືວ່າອຸປະສົມບົດ ກໍຊິໄດ້ມີໝອນເນາະຄະ ມາຮ່ວມອະນຸໂມທະນາບຸນນີ້ຄ່ະ. ທີ່ເຫັນເປັນກອງໃຫຍ່ໆນີ້ກໍຄືໝອນ ຫຼາກຫຼາຍສີ ເພິ່ນເອີ້ນໝອນສີດເນາະ ທາງປະເພນີບ້ານເຮົາ ອີສານບ້ານເຮົາເພິ່ນເຮັດ. ເວລາເອີ້ນຂວັນກໍຜູກແຂນເນາະຄະ ເອົາຂວັນມາໃຫ້ນາກເນາະ ເອີ້ນຂວັນມາເຂົ້າຊິງນາກ ກໍເປັນປະເພນີອັນດີງາມເນາະຄະ ພີ່ນ້ອງ ສືບຕາມມາເລື້ອຍໆ. ນີ້ລະຄະ ຜູ້ເຖົ້າຜູ້ແກ່ເພິ່ນກໍຊ່ອຍໃສ່ຜູກແຂນເນາະ ມາຜູກແຂນ ຫຼືວ່າມາຄາດໄວ້ຢູ່ແຂນ ເພິ່ນແຕ່ງພາຂວັນຂຶ້ນມາ ເຕັມໄປດ້ວຍໃບຕອງ ດອກດາວເຮືອງ ອັນຮຸ່ງເຮືອງເນາະຄະ. ທີ່ເຫັນຢູ່ກໍຄືຄ້ອນເນາະ ຄ້ອນ ຄ້ອນພາມ ເພິ່ນກະສູ່ຂວັນ ເປັນປະເພນີອັນດີງາມ ແລ້ວກະມີພາເຂົ້າ ຄືເອົາຂາດພາຂວັນ ບໍ່ວ່າຊິສູ່ຂວັນຫຍັງເນາະຄະ ກະຂາດພາເຂົ້າກັບຕິບເຂົ້າບໍ່ໄດ້. ໃຫ້ມີບັດໄດ້ຄອງສ້າງຄຸນງາມສາມປະການ ຮຽນກຳມະຖານໄດ້ທີ່ຖ້ວນ ໄດ້ຄົບຖ້ວນທຸກອັນ ແປດ ໜຶ່ງ ສີ່ ທັງພະທຳມະຂັນທີ່ເຈົ້າຮູ້ ຢ່າໄດ້ຫົວຈິດຜູ້ຊົງປັນຍາ ມີສະມາທາພຽນພະພ້ອມ ໃຫຍ່ອ່ອນນ້ອມໃນທຳ. ກ່ອນຈະມາຊິງ ເອີ້ນຂວັນພ້ອມກັນ ນີ້ກໍຄືອີກບົດບາດໜຶ່ງເນາະ ຂອງປະເພນີສູ່ຂວັນ ຫຼື ບາຍສີສູ່ຂວັນເນາະ. ບໍ່ວ່າຊິສູ່ຂວັນຫຍັງກໍຊ່າງ ຕ້ອງມີການເອີ້ນຂວັນ ຮຽກຂວັນ ຂໍອະນຸຍາດພໍ່ແມ່ພີ່ນ້ອງແລ້ວເນາະ ຈັ່ງໄດ້ມາເຮັດເປັນຄລິບອັນດີງາມ ມາໃຫ້ພີ່ນ້ອງໄດ້ເບິ່ງນຳກັນເນາະຄະ. ສາທຸ.